မေးတာမကောင်းတာစရမယ်ဆိုအမေကိုစရမယ်ဆိုမျိုးလုံးကြီးပဲပြူရပြူရဘာကြီးပဲပြူရပြူရရှေ့ရမှာလားရိုက်ရမှာလားမသိတော့မင်းမကောင်းတော့ငိမ့်ငိမ့်မနေဘူးအမေကိုလာပြီးလာစပြတယ်တဲ့ကျောတကူလုံးကိုချောက်ချုံထားသူ့ကိုသူလုံလှနေပြီထင်းနေပြီသူနေထိုင်တာလည်းမဟုတ်ဘူးခေါင်းကထွက်လာအောင်မှာခေါင်းထွက်လာတော့ဒီနားလေးမှာခေါင်းလက်ကလေးနဲ့ခုနကတော့ခါတဲ့စပက်ရှယ်အိတ်ဘယ်နဲ့မာယာအိတ်ပါလဲသိကြည့်စ်ဘောင်းမင်းဒီပေါ်နေတူနေတော့ပေါ်နေไก่น่ะแล้วไก่น่ะบ่ชิ้นอ่ะวนเนาะก๋องน่ะซะบ่ตาติ้งน่ะอ๋อชิ้นนี่ไก่ดอมเอ้ยไอ้อ๋อเนเน่นี่นี่ก๋องมีอยู่โหบะไหล่ไหล่ดิบะไหล่ไหล่น่ะตะโกลงอ่ะเนาะนั่นช้อเนี่ยเว้ยชูยินันนี่ก็บาหนั่นนี่มันไม่ดีอ่ะนั่นช้อเนี่ยเยเมชูท่าได้นั่นช้อเนี่ยแหละลาโหษาลงไปไปโกบัดไต่ไปมั้ย3จิตล่ะปฐมตะจิตได้มิกิตะคาไต่ไปดิญาบะตะคาไต่มาเลยโกบัด3จิตได้เลยไปป่าวโกบัดไต่ไปเนี่ยป่าวยายป่ายเนาะป่าเลยอเป่ป่าวอเป่ป่าวพี่มันไม่เป่ป่าวพี่โกบัดไต่ป่ะมั้ยเชื่อมั้ยအမ္မာပိတ်တယ်မှာမမတလာပါဆိုကိုပတ်တိုက်ရမယ်